Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་ཆུ་ཊི་ཡིན་ཡང་དུས་ཉུང་ཅིག་གི་སྐབས་ཐོབ། ངེད་ཅག་རང་སྐུ་མདུན་ལ་མཇལ་ལེན། དེ་རིང་སང་ཞག་གཉིས་གསུམ་གྱི་སྔན་ལ། སྔན་མ་ང་ཏང་བརྙན་ཐུང་ཅིག་ང་ཏང་གཏིང་མོ་སྒང་ངི་མ་མི་སྐུ་ན་སྐྱོད་མཁན་དགུང་ལོ་94པ་དགེ་རྒན་ཟུར་པ་དེ་ནས་མ་ཆོས་པ་དེ་ནས་ང་ཏང་གཏིང་མོ་སྒང་དྲི་མེད་ཨ་ཞང་ངག་དབང་དཔལ་འབྱོར་སྐུ་མདུན་གང་ལ་ཤེས་མི་ཡང་མཁྱེན་ན་གུ་རུ་ཇི་ཞུ་བ་ནོག་ཁོང་སྐོར་ལ། བརྙན་ཐུང་ཅིག་བརྒྱུད་དེ་ངེད་ཅག་རང་ཡང་སྤྱན་ལམ་སྙན་ལམ་མ། ཁོང་དགུང་ལོ་94ཡ་བཞེངས་སེང་། དེ་ནས་མ་སྐུ་ཁམས་བཟང་པོ། སྐུ་གཟུགས་དྲང་པོ། དེ་ནས་ནད་མེད་ཚད་མེད། མ་ཅུག་ཅུག་བཞུགས་ཤ་སེ་མཁྱེན་ན་དེར་རྒྱབ་པ་མཁྱེན་ན་རྒྱུ་མཚན་ཅི་ནོག་ཞུས་པིན། དེ་ནས་ཁོང་མཁྱེན་ན་ཡིན་ན་མོ་ལ་ཟ་ར་ར། དེ་ནས་སེམས་པོ་མཁྱེན་ན་ལྷོ་ཆོས་ལ་ལྟ་སྟེ་ལོ་མང་པོ་སོང་། ཆོས་ལམ་དུ་ལྟ་སྟེ་ལོ་མང་པོ་སོང་། དེ་ནང་མང་ཁག་དེ་ནས་མཁྱེན་ན་ང་ཏང་འདོན་ཐང་རིམ་བརྒྱུད་དེ་བརྒྱུད་པོ་རིགས་པོ་ཅི་ཐོབ་གང་ཐོབ་ཁ་ཞིམ་པོ་ཚོར་མཁན་པོ་གང་མ་ཟོས་མ་བཏང་། ཁ་ལ་ཞིམ་པའི་ཟས་དང་མཉམ་པོ་མཉམ་པོ་མཁྱེན་ན་ལུས་ལ་ཕན་པའི་ཟས་སི་སྐོར་ལའང་ཐུགས་བསམ་ས་ལེ། དེ་ནས་ཁོང་མཁྱེན་ན་མ་ན་དགུང་ལོ་གཞོན་གཞོན་ལ་བཞུགས་ས་ན་ཤ་སྤང་ང་མཛད་དེ་ཆང་སྤང་ང་མཛད་དེ་ཁྲུས་སྤང་ང་མཛད་དེ། དེ་ནས་དོ་ཙོགས་སི་ཡང་མ་ན་མི་དེ་ཟས་ངན་དུག་རྫས་ཐ་མག་སིག་རེཊ་ཟེར་ར་ཙོགས་སྣ་ཐག་ཟེར་ར་ཙོགས་སོ་ཐག་ཟེར་ར་ཙོགས། དེ་ཙོགས་སི་རིགས་མ་ན་མ་འདོན་ན་ལོ་42 50་ཙོགས་ཤིག་བཞུགས་མཁན་ནི་ཐུགས་རྗེ་བཀའ་དྲིན་ལ་ཙོགས་ལ། དེ་ནས་ཁོང་གི་མོལ་ཆ་ལ། དེ་ནས་ཁོང་ནད་མེད་ཚེ་རིང་བཞུགས་ཆ་སི་དོན་དག་པོ་རྒྱ་ན་ཡིན་མོལ་ལེ་ན། ལུས་ལ་ཕན་ཆ་སི་ཟས་དཀར། ག་ན་མཁྱེན་ན་སྡིག་པ་མ་ན་མེད་མཁན་དཀར་ཟས་དཀར་ཆོས་ཀྱང་མཛད་དེ་བཞུགས་མཁན་ན། དེ་ནས་རང་སེམས་ཆོས་ལ་ལྟ་སྟེ་བཞུགས་མཁན་ན། ཆོས་སི་སྐོར་ལ་དོ་སྣང་མཛད་མཁན་ན་ཡང་མཚན་ཉིད་སྦྱར་རེ། དེ་ནས་ཆོས་ལ་མཁྱེན་ན་ལག་ལེན་མཛད་མཁན་ནི་སྐུ་དྲིན་ལ་མཁྱེན་ན་ཁོང་དགུང་ལོ་མཐོན་པོ་ནང་སྐུ་གཟུགས་དྲང་པོ་ནད་མེད་ཚད་མེད་བཞུགས་སེ་མོལ་མཁན་པོ་ཡི་ཡང་སྐུ་མདུན་ན་མོལ་ལ་མཛད། དེ་ནས་གང་ཉམས་ཐུར་ལ་རི་ང་ཁོང་ང་མཁྱེན་ན་ཅི་ཟེར་ན་ཁོང་མ་ན་གོ་མ་གོ་ང་སྔན་མེད་དུ་སི་མ་ན་དགེ་རྒན་བཞུགས་སེ་ནོག་ད་དེ་ཙ་ན་མཁྱེན་ན་མ་ན་མང་པོ་མ་ན་ལ་དྭགས་ལ་མཁྱེན་ན་སིལ་མཁན་ཅིག་མ་དཀོན་མེད་རེབ་ཅེ་ཅིག་མ་ནི་མ་ན་ཡོད་མེད་ཀྱག་དེ་ཡང་ནོར་ལ་ཛ་ཡོད་ན་ཁོང་སི་དེ་ཙ་ན་མཁྱེན་ན་མང་ཁྱར་སྔ་པ་སིལ་དེ་ན་དེ་ནས་དགེ་རྒན་ནི་ལས་སྣ་གཞུང་གི་ལས་སྣ་ཐོབ་བཏང་འདུག་བདུན་པ་སིལ་མཁན་ལའང་ཐོབ་འདུག་དྲུག་པ་སིལ་མཁན་ལའང་ཐོབ་འདུག་དེ་ནས་ཁོང་བརྒྱད་པ་སིལ་ལེ་སྟིང་ན་མཁྱེན་ན་ཁོང་དེ་ནས་དགེ་རྒན་ནི་གོ་ས་ཐོབ་མཁན་ནི་སྐོར་ལ་དེ་ཡང་འཕྲོ་ཐུག་ག་མཛད་དེ་ན། དེ་ནས་དེ་ཙ་ན་ཡོན་ཏན་ནི་སིལ་ཀ་ག་ཟུག་ཞིག་འདུག་དེ་ནས་ཁོང་མཁྱེན་ན་ག་རུ་སིལ་ལ་མཛད་སྤིན་ཅི་འདུག་དེ་སྐོར་ལ་ཡང་ང་ཏང་དེ་ཙ་ན་ང་ཏང་དགེ་རྒན་ཟུར་པ་ངག་དབང་དཔལ་འབྱོར་གུ་རུ་ཇི་ཡ། དེ་ནས་ང་ཨུ་ཚུགས་ཞུས་པིན། དེ་ནས་ཁོང་དེ་སྐོར་ལ་ཨི་ཟུག་མོལ་ལ་མཛད་ར། ང་མཁྱེན་ན་མར་བདེ་མོ་ཚོར། ཁོང་ངི་ཞལ་གཏམ་མཁྱེན་ན་ངེད་ཅག་སང་ཅེ་ལ་ཕུལ་ཡིན། ཨི་གློག་ཐུང་པོར་བརྒྱུད་དེ་དེ་ནས་ངེད་ཅག་སྤྱན་ལམ་སྙན་ལམ་མ་ཕུལ་ཡིན། ངེད་ཅག་ན་གཟིགས་ས་མཛད་ས་ན་མཛད་མི་རྒན་རྒན་པ་རྣམས་ཀྱི་ཚེ་སྐྱེད་ན་གཞོན་པ་རྣམས་ཀྱི་དཔལ་སྐྱེད་ཟེར། མི་རྒད་པོ་ཚང་མའི་ཚེ་རིང་མོ་ཚེ་རིང་ན་ང་ཏང་དེ་ནས་གཞོན་པ་ཚང་མའི་མཁྱེན་ན་དཔལ་སྐྱེད་ཅེས་པོ་མཁྱེན་ན་ཁོ་རང་བཞིན་ནི་ང་ཏང་མཐུན་པ་སྤུན་བཞི་རྟེན་འབྲེལ་ནང་སྨོན་ལམ་ནང་དེ་ཚང་མ་མཐུན་པ་སྤུན་བཞི་ཟེར་ང་ཏང་ཚང་མ་དེ་ཟེར་ན། ད་ལྟ་དགོན་པ་ཚང་མའི་ལྷ་བྲིས་ཚང་མའི་ཀ་རྒན་གཞོན་གྱི་རྩིས་སྟངས་སྤྱོད་ལམ་བཟང་པོ། རྒད་པོ་ནང་གཞོན་པ་མཁྱེན་ན་གཞོན་པ་རྒད་པོ་བརྩི་བ། རྒད་པོ་ཆུང་ངུན་ལ་བྱམས་དང་སྙིང་རྗེ་ན་མཉམ་པོ་བྱམས་སྐྱོང་ན་མཉམ་པོ་མཁྱེན་ན་ཁ་ཏ་བསླབ་བྱ་སལ་ཅེས། དེ་ནས་སྐྱོང་བ་མཛད་ཅེས་པོ་མཁྱེན་ན་མ་ཚིར་ཁར་བདེ་མེད་ཡིན་ནོག་དེ་ཕི་ཡ་ང་ཏང་ཟེར་ནོག་དེ་ནས་རྒན་པ་རྣམས་ཀྱི་ཚེ་སྐྱེད་ན་གཞོན་པ་རྣམས་ཀྱི་དཔལ་སྐྱེད་ཟེར་ད། ཁོང་མཁྱེན་ན་མ་རྒན་པ་ནོག་ ཁོང་སྐུ་ཚེ་སྐྱེལ་ཏེ་ཡོད་དེ་ནོག། དེ་ང་ཏང་ཚང་མའི་ཕི་ཡ་དཔལ་ཡིན་ནོག། དུ་མ་ཁོང་ཅི་ཞག་ཏ་མོལ་འདུག་དེ་འོན་ལ་ཁེ་ན་ང་ཏང་ཉན་ཐག་བཏང་སེ་ཉན་ནས་ཐུགས་བསམ་ས་ལེ། དེ་ནས་ཁོང་ན་དེ་ན་བསླབ་བྱ་བཟང་པོ་རེ་ཡོད་ན། དེ་ཚང་མ་ཞུན་དག་ཅོས་སེ་ཉན་ནས་ང་ཏང་མི་ཚེ་ན་ཕབས་སེ་ང་ཏང་སང་དེ་ཚང་མ་ཁེ་ན་དུས་རྒྱུན་ནི་ང་ཏི་མི་ཚེ་ན་ལག་ལེན་ལ་ཁྱོང་ན། དེ་ནས་ང་ཏང་ཚང་མ་ཁེ་ན་དེ་ན་ཕན་ཐོགས་ཚང་མ་མང་པོ་ཡོང་རིག་ཅ་ནོག། དེ་ཕི་ཡ་ངེད་ཅག་ཚང་མ་ཁེ་ན་ངག་དབང་དཔལ་འབྱོར་སྐུ་མདུན་ནི་ཡི་ཞལ་གཏམ་ཉོ་ལ་ཙ། ཨོ་ལེ། ཕྲུ་གུ་ཆུང་ཀུ་ཙང་ཡོད་དེ་ནོག། ཙེ་རེ་ང་ཅག་ཙེ་རེ་འཁོར་བ་རང་དེ་པ་ར་མེ་རི་སུ་ཀུལ་བོ་ཀྱ་ཏིང་མོ་ཙང་ཉེ་ཤེས་ཤི་ལི་ཕི་ལ་ཏང་ཚང་རོགས་ཡ་ལེ། ཨོ་ལེ། ཙེ་རེ་ཏང་པ་སང་ཏ་ཏ་ཏ་ཀྱག་པི་ཕྲུ་གུ་ནང་ཡོང་ས་ཏིང་མོ་ཙང་ཀྱང་ཡོང་ས་སོང་པ་སང་ཙེ་རེ་ནང་ན་ཁོ་སུ་ཀུལ་བོ་རྒྱག་ག་སོང་པ་སང་ཨ་མ་མ་འོ་ན་སོང་ཡོང་ས་ཆ་ཚང་མ་མ་ཆང་ས་ཆ་མ་ཅིག་ཆ་རུ་ཡི་ཚོ་བ་སང་ནུ་བ་ཙེ་སུ་ཀུལ་ལ་སོང་ག་རོགས་ཡ་ལེ། ཨོ་ལེ། ཏ་ཏ་སོང་པ་སང་ཏ་ཏ་མ་སར། ཡག་སེ་ཨབ་དུལ་ཀ་དིར་ཡ་ཁན་ནི་ཆུ་ཚོད་པ་ཡིན་ན་ཁོང་འོ་དུ་ལྷག་པ་ལ་ཨེ་ནི་ད་དག་ས་ཁ་ར་པུ་ཚེ་ཅི་ནང་རྒྱལ་བུ་ཅི་ཅི་ཅ་ལ་ཁོང་གཉིས་ཀ་འདུག་ཡ་ལེ། ད་དོ་སྤྱི་ལོ་ཙམ་ནམ་མིན་ན་ཡིན་ནོ། དེ་ད་ལོ་ས་ད་དེ་ད་ག་རེ་ག་ཟུག་ཅི་ཅན་པ་ད་ལོ་ས་ཡིན་ཅི་ཡོང་མ་རོ་ཡ་ད་ད་ན་ལེ། ཡ་ལེ། ཨེ་འདི་ན་སྔགས་པ་ཚགས་པ་རྒྱ་རུ་སིལ་ཡ་ལེ། ཡ་ལེ། དེ་སྟིང་ན་སྔགས་པ་ཐོན་ནས་ན་ད། ང་ཅག་ཡང་ཁ་པ་དང་ཁ་པ་ཐང་ཁན་པོ་ནུབ་ར་ཡིན་ཙང་ཐང་ཤ་མེད་ཀུན་མ་ཡིན་མེད་ཤ་མེད་ཙོག་ཡོང་ཁན་པོ་ཁོར་མ་ཡོང་ཙོག་ནི་དེ་དེ་ན་ཡང་ཁ་ཅིག་ཁ་ཅིག་ད་ཡོང་ཡ་ལེབ་འདུག་ཡ་དེ་དེ་ལ་དགུ་པ་ཡོད་ཐབ་ཐག་ཁན་དེ་བས་མི་ལེ་ལ་ཅིག་གོ། ལེ་ཡར་དགུ་པ་མེད་མི་འདུག་དགུ་པ་མེད་མི་འདུག་ལེ། ཡ་ཏིང་མོ་ང་ཚང་པ་ཏིང་མོ་ང་ཚང་པ་ལོག་ལེ། ང་པ་ལེ། དེ་པ་སོང་བ་སོང་ད་ན་ནུབ་ར་ཚང་ཚང་ག་རེ་ནང་ཅུ་ཡུལ་ཆེན་པོ་ཆེན་མོ་ལ་པྲེ་མེ་རི་སུ་ཀུལ་ལེ་ཁ་པ་ཚོགས་མེད་མེད་ཀ་ལོག་ལེ། ཡ་ལེ་ཡ་ལེ། དེ་སྟིང་ཅི་ན་ནི་མི་ངུ་ནི་གི་མན་དྲག་པ་ད་ཆུ་ཚོད་ཆུ་ཚོད་ན་ཡུལ་མི་ལ་ཐང་ཟེར་ནོ། དེ་དེ་ན་མ་ནི་ཡུལ་ཆེན་མོ་ལ་ལྟ་སེ་ཀྱ་ཏིང་མོ་དང་ཉིས་ཀའི་མ་ཁ་ཆེ་བ་ལ་ཚང་མ་ས་ཆེན་མོ་ལ་ཉིས་ཀའི་སྐྱེ་བོ་ལ་ཀྱ་ན་ཏིང་མོ་དང་དེ་ཆུ་ཙེ་རེ་བཏང་ཟེར་ནོ། ནི་ཙེ་རེ་ན་རེ་མི་རི་བི་ཡ་དེ་ར་མ་ངུ་རེ་ཀྱ་པ་ནི་ཀྱ་མ་ངུ་རེ་བིན་ཁན་བོ་ཏིང་ན་མེ་ན་མ་བིན་ན་ལ་ང་ཅ་ཁ་ཅིག་ལེ་ཡ་སོང་ལེ་ཡ་སོང་ལེ་པ་ཐོན་པ་ཅིག་དེ་ནི་དེ་དེ་ན་འགྲུ་ལུ་ཆ་འཇུག་འཇུག་ཡ་ལེ་ཀི་བ་ལེ། པན་ཌི་ཏ་འགྲུ་ལུ་ལེ། ཨོ་པན་ཌི་ཏ་འགྲུ་ལུ། ཨོ་ལེ། ཨེ་ནི་ཁོང་ག་ན་ཀ་པའི་སུ་ཀུལ་ཚང་མའི་ནང་དུ་དེ་ཙ་ན་ཀོར་མོ་སུ་ཀུལ་བོ་ཀོར་མོ་ཡོད་ཀ་ནོག། ཨེ་ནི་ཁོང་དེ་ཙ་ན་ཅུག་ཅང་གི་ལམ་ནི་ཡོད་མེད་ག་རི་ཡང་མེད། ཨེ་ནི་སྟེགས་ནི་ཁོ་ཡུལ་པ་ལ་བཏང་ཚར་བ་རེད། ཨོ་ལེ། ཨེ་ནི་དེ་ཀ་ཅུག་བཏང་ཚར་ན་ཁོང་བ་ཁ་པ་ཚེ་རིང་གི་ཁ་ཡོང་ཙང་ཁོའི་ད་ཅི་ཅོ་ཁ་ནས་ནོག། ཨེ་ནི་འགྲུ་ལུ་ཤ་ཤོ་ཆེ། ཨེ་ནི་འགྲུ་ལུ་ཤ་ཁོ་འདི་ཏུག་མི་གིན་ཀ་ཁ་ཅུར་པ་ལེ། ཡོང་ཙ་ན་ཁོ་ཡང་ཡུལ་ན་ཡུལ་ལ་ཆ་ཙ་ན་ཁོ་སོང་མོ་ཨ་ན་བིང་ཙ་ན་རྩ་བ་བིང་། ཨོ་ལེ། ཨེ་ནི་འདི་ཡུལ་སུ་ཀུལ་བོ་ལ་ཙམ་ཆ་ལེ། སེ་ཐག་པོ་ཙམ་ཅིག་གདོང་ནོར་ཏེ་ཅིག་སོང་སོང་ལེ། ཡ་ལེ། ཨེ་སོང་མ་སོང་དེ་ལྟར་ནུ་ར་སུ་ཀུལ་ལི་ཁ་ཅིག་དང་ད་ནུ་ར་ཁ་ཅིག་ལེ་འོན་ཡ་སོང་མ་སོང་གམ་ཡ་ན་སུ་ཀུལ་ལ་ཁ་ཅིག་ཡག་ས་དེ་བླག་ཀྱང་ཡོད་པའི་ཅིག་པོ་ལེ་འདི་ཅིག་ཀྱང་མེད་ཀ་ནོག་ཡ་ལེ། ཡ་ལེ། ཨེ་ཡ་ར་འགྲུ་ལུ་ཆ་དེ་ཚང་མའི་ནང་དུ་ཡ་ར་སུ་འདུག་ད་སོ་སྐར་རྡོ་ཨ་འདུག་སེ་ནོག། སྐར་རྡོ་ནང་ཅིག་ད་ཤེས་ཅིག་ཨེ་ནི་སྐར་རྒྱལ་ད་ཤེས་ཅིག་ཨེ་ནི་ལེ་ད་ཤེས་ད་ཤེས་གསུམ་ཐང་ཟེར་རོ། དེ་ཐང་ཀྱང་མ་ནེ་དེ་ང་ལ་དེ་འདི་ཅེ་ཙོག་ཤེས་ཅིན་པིན་སྐར་རྡོ་ད་ཤེས་ཟེར་ཟེར་མེ་ནེ་ལེ་འདི་ཅེ་དེ་ཅིག་མ་ལེ་འདི་ཅེ་ཅིག་ཟེར་མེ་ན་མེ་ན་འདུག་མ་ནེ་གོ་དོང་ལ་ལེ། ཡ་ལེ། ཨེ་ནི་ལེ་ད་ཤེས་བོ་ཟེར་ནེ་ནོག་ད་ད་སྐར་རྒྱལ་ལ་ད་སྐར་རྡོ་སོང་དང་ཨ་ཀ་ནེ་ད་ད་དོ་ད་པ་ཀི་སྟན་ནེ་ཇང་སོང་། སྐར་རྡོ་འདུག་ཟེར་ནོག་ཁོས་ས་ཡར་བ་ཁམ་པ་རོག་ལེ། ཡ། དགུན་ཡར་དགུན་འདུག་ཟེར། དེ་ན་ཁོ་དེ་ན་ཁོ་རི་སུ་ཀུལ་བོ་ལ་ཁོ་དེ་ན་ཁོ་རྒྱ་སྟེགས་ཙོག་དེ་ན་དེ་ཕྲུ་གུ་ནི་མང་པོ་ཡོད་མེད་དུ་ལེ། ཨེ་དེ་བིང་ཁེ་པན་པན་ད་ར་ཨ་ཙོག་སེ་དེ་ར་སི་དེ་ན་སོང་སེ་དེ་མི་ཆུ་ཡི་ཟེར་འདུག་ལེ། ཨོ་ལེ། དེ་སོང་མ་སོང་དེ་ན་ཅིག་དང་ས་ན་སུ་ཀུལ་གྱི་ཁ་ཅིག་ད་དེ་ར་སི་ག་ཡུ་ལ་ཁ་ཅིག་དེ་ན་ལེ་དེ་སུ་ཀུལ་བོ་ཚང་མ་སུ་ཀུལ་ཞིག་ཏུ་ནོ་ཅིག་ཅོས། ཁོ་མ་དེ་སུ་ཀུལ་ཚང་མ་ལོ་ཁོ་ལ་ལ་ཏོག་གསུམ་མ་ཆ་ན་ཁག་རེ་གཉིས་པོ་ད་མ་ནི་གཅིག་མིན་གཅིག་སྤིད་ལ་དེ་པ་སོ་སོང་ལ་སོ་སོ་དེ་སུ་ཀུལ་ཚང་མ་ཁོ་ཨིན་སྤེག་ཤན་ལ་ཟེར་རོགས་ཡ་ལེ། པན་ཌི་ཏ་འགྲུ་ལུ་ལེ། པན་ཌི་ཏ་འགྲུ་ལུ་ལེ། ཡ། ཨེ་ནི་སྟེ་ཀ་ཞུ་ན་ནོག་ལེ། ཡ་ལེ། ཨེ་ནི་སོང་མོ་ན་ཁོ་ཙམ་ཙམ་ཙམ་ཐོ་ཐོ་ཙམ་ཙམ་མིན་གོ་ཤ་འདུག་ཨ་ཀ་ཙམ་ཙམ་ལེ་ལོ་ཙོག་མ་ས་ངོ་ཤུ་ཀ་གོ་རང་ཡོང་ག་རི་ནི་ཡོད་མེད་ཁོ་རང་མེད་ཡང་ངོ་ལ་མེད། ཅིག་ཅར་ལ་ཡོང་དང་མེད་དང་སོང་ཚེ་ཁོ་ཁུ་རི་ཀྲེན་བོ་ལ་ལྟ་སེ་ཨ་ལ་སོང་མོ་ན་བིང་བ་བིང་ཡིན་ཨ་སུ་ཀུལ་བི་ད་རེ་ཁོ་ནོར་ཏོ་སེ་ནོག་པ་ལེ། ཨོ་ལེ། དེ་ཀ་ལེབ་ཆ་ཞིག་ཁོ་ས་ས་སོང་མི་ནེ་ཁ་པིས་ང་ལ་ལེབ་ཆ་ཞིག་ཀ་ལེབ་ཆ་འདུག་ག་མི་ནུག་ལྟ་ཆ་ཡ་རེ་དེ་ན་དེ་ཕི་ཏོག་ཡང་སུ་ཀུལ་བོ་ལ་སོང་སེ་ན་དེ་ཀ་ཡིན་ན་སྤེག་ཤན་ཡིན་ཅི་ཅོ་ན་ཅོ་སེ་ཕི་ཏོག་ཡང་ཁོ་ཡང་སུ་ཀུལ་ཡ་སོང་སེ་ཡང་གསུམ་ན་བཞི་བར་བོ་ལ་ཕུ་བཏང་ར་ཕྲུ་གུ་བསམ་སེ་ཏོ་ལ་ཁྱེར་ཏོག་ཡ་ལེ། ཡ་ལེ། སོང་མ་སང་ཡིན་ན་སུ་ད་རེ་སྟིང་མ་ཕྲུ་གུ་ཕུ་བཏང་སུ་15 མི་ནེ་རིང་ང་ལ་ག་རི་ཡོད་ན་15 མི་ནེ་ཕིང་སེ་ དག་ས་ཤེས་ངོ་ལ་ཡིན་ན་དག་ས་མ་སར་གཉིས་རེ་ཆ། ཁོ་དེ་ཕྱི་ཡ་ལེབ་ལེབ་བ། མ་སར་ངོ་ནི་ཆུང་ངུ་ཕུད་བཏང་པ། ད་དེ་ན་མི་ནེ་ 15 དང་བཞི་མ་ཆ་ཆ། འོ་ལེ། ཨ་ཀ་ཆུ་ཀུན་པ་སོང་སོང་པ་མ་སར་ནི་ཆང་ཡོད་ཆ་དང་ཆུང་ནི་ཕུད་དེ་ན། ཡིན་ཅི་བ་ཆེ་ཡིན་ཁྱེད་རང་ང་ཅག་ག་ལི་མེད་ཅག་ག་ལི་མེད་མ་སོང་ཁྱེད་རང་པན་ཇ་མེད་ཕུད་དེ་ས། དེ་ཡིན་ཤེས་ཞག་མ་ 15འི་སང་ད་ཅི་ཏན་ཁ་ཆ་ཆ་ན་ཁོ་ཡ། པན་ཇ་མེད་བི་གོར་མེན་ཁ་མ་ན་མེད་ཆ་ན་ཏན་ཁ་མེད་ཏང་ཁྱེད་རང་ག་ཏེ་ཇུ་ཏོ་ཞག་མ་ཡོད་ཅེ་ན་མི་ནེ་ 15འི་ཕ་རག་ནོ། ཨེ་ནི་ཁྱེད་རང་འདི་ཏུ་བ་ན་ཉག་མེད་བ་ན་ཟེར་ཆ། ད་དེ་ཨ་ར་ཕིང་ཁང་པོ་དེ་སུ་ཀུལ་ཚང་མ་ལ་སར་ཀུ་ལར་ཚང་འདུག་གོ། ཡ། གུ་རུ་ས་བའི་རྗེས་སུ་ཀུ་ལ་སོང་སོང་ཆུ་བོ་མི་ནེ་ 15འི་སང་ལ་ཕིང་ཆོག། དོ་ན་མ་སར་ངོ་ནི་ཏན་ཁ་ད་ཅི་ཆ་ཆོག། ཨེ་ནི་རྒྱ་ནག་དེ་ཚང་མ་དེ་རྡོ་ཐོག་ལ་ཅང་སྲིད་པ་ཏུ་མ་སར་ཀ་རྡོ་ཐོག་ལ་ཚང་ཏོག་ཕིང་ཀ་སང་ང་ལ་མ་ལེགས། ཏུ་ཏོག་ཞིག་སང་ཚང་ལ་འདུ་བ་ཆ་ན་དེ་རྡོ་སར་ཀུ་ལ་པོ་སུ་ཀུལ་ཚང་མ་ལ་ཏང་ཏོག། ད་དོ་ནག་པོ་ཨ་ཅང་ལ་མོ་ཆ་སི་དོ་མོ་ལ་ཟ་ལེ་ནོ། ངེད་ཅག་རང་དེ་ལྟ་ན་སིལ་ས་ན། ལ་དྭགས་ལ་ཁྱེར་ན་སུ་ཀུལ་མ་སྐོར་མེད་པ་ནི་མི་འདུག། དེ་ན་སུ་ཀུལ་སྐོར་མེད་ན་ཁྱེར་ན་དེ་ནི་དེ་ཀ་གཟིགས་རྟོག་མཛད་མཁན། འོ་ན་ལེ། དེ་ནི་པཎ་ཌི་ཏུ་ལུ་གུན་ཁྱེར་ན་ཁོང་ཊི་ཨོ་ཡིན་ཀྱག་ཧ་ལེ། ཊི་ཨོ་ལ་ཊི་ཨོ་ལ། ཊི་ཨོ་ཁྱེར་ན་ལོས་ན་ལ་ཏོག་གསུམ་མེད་ན་གཉིས་མེད་ཁ་མེད་མ་ན། གསུམ་ཁག་རེ་གཉིས་པོ་ཁོས་མ་ན་རི་ཀ་དེ་ལག་བུང་ཡོད། གཉིས་པོ་ཆ་ནི་ན་སྒོ་དེ་ཀྱག། དེ་ནི་མ་ཧྲ་ཏེ་ལྟ་རྟོག་མཛད་དེ། ལྟ་རྟོག་མ་ན་ལྟ་རྟོག་ཁོ་མ་ན་ཐ་ན་རི་ཀ་བ་སུ་ཀུལ་ངུ་ནི་ཁྱེར་ཆ་ཏོག། ཡ། ཨེ་ནི་སོང་པ་སོང་ད་མ་སར་ངོ་ལ་ཧ་གོ་ད་ག་ནོ། རིག་ཤེས་ཤེས་ཟེར་མ་ཤེས་ཕ་རང་སུ་ཀུལ་བི་ན་འདྲ་ཐུང་ངུ་ལ་ལབ་ཀྱང་ཅི་ཟེར་པ་ཨེ་ནི་ཡེ་མ་སར་ལ་མ་ཡེ་མ་ཤེས་ཙམ་ཧོ་རྒྱུ་ལ་རྒྱུ་ནོག་རྒྱུ་ནོག་དེ་དོང་རྒྱུ་ལྷོབ་དེ་བཏང་ནོག། དེ་ནི་ཨ་ཅང་ལ་དུ་མ་ལ་ད་ངེད་ཅག་ན་སུ་སུ་ཡིན་ད་དེ་མོ་རང་ན་མཉམ་པོ་སི་ལ་ད་ད་དེ་ད་ན་ང་ཅག་ཆ་དེ་ལ་དོག་སེ་ཏུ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 ་ཆ་ན་མེ་ནོག་ང་ཅག་ཏུང་མེ་ཡ་ཅག་ཧུང་ར་ན་ཁྱེད་པ་པི་ཇོར་ཇེ་ཡི་འདུག། ཨ་ཅག་ཏུ་ཏུ་སུ་ན་ཏུར་ཏུ་པ་ལེ། ཨོ་ལེ། ཡུང་ན་ན་མ་ཁྲ་སོ་ནམ་རྡོ་རྗེ་ཁྱད་པ་པ། ཡ་ད་ཨོ་སུ་ཀུལ་པོ་ཡུ་རི་སུ་ཀུལ་པོ་ཇི་ཕང་སོང་པ་དང་ད་ཨོ་པི་ཨང་ཆུ་གེ་ད་རུང་ཏོ། ཡུ་རི་ཟ་ཨོ་པི་ཨང་ཆུ། ཨོ་དོ་སུ་ཀུལ་པོ་ཡུ་རི་ཀར་པོ་ཁུ་རེ་ཧིང་ལ་སུ་ཀུལ་པོ་ད་རུང་། ཡ། ད་ཨོ་པི་ཨང་ཆུ་དེ་ཀ་ཟུག་པ་ད་པ་ཚ་ན་ཧིང་ལ་ན་ཁོང་ཡིན་ས་ཨེན་ཅིག་མོ་ཟ་ན་ང་ཅག་ཏུ་ནི་སང་པ་ཡ་ག་སོང་། ཡ་དེ་སྟིང་ན་ནི་ཡ་ན་ནུ་ཀ་ན་ཁ་ཅིག་ད་སོང་སོང་བོ་རིང་ཇོ་ཇེ་བར་ཁང་ཡང་བོ་ས་ཡོང་ས་ལེ། ཡང་ཚུ་ 20 30 འདུག་ཚོགས་ཡ་ད་ཡུལ་ཁ་རུ་ལ་ཡང་ན་ཁ་ཅིག་མོ་ན་ཁ་ཅིག་ཡ་ན་རེ་རེ་གཉིས་ཤིག་མེ་ནེ་ནོང་པ་མི་འདུག་ཡ་ལེ། ཡ་ལེ། ལོ་ཡ་ར་ཡི་ཚུ་ཀུན་མེ་ནེ་ཧུ་པ་མེ་ནེ་མེད་པ་ལེ། ཡ་ལེ་ཡ་ལེ་ཡ་ལེ། ཡ་ལེ་ཚུ་བ་སོང་རྒྱག་པ་དེ་ཅན་དང་ཁོང་དེ་འདུག་ཡོང་ཆ་ན་ཡ་ལེ་རྒྱག་པའི་ཚུ་ཀུན་ལི་ཡ་ཇམ་མོ་ཁོ་རང་ཏི་བོ་ཉན་འདུག་ཡ་དེ་ཅན་ན། ཨ་ཆ་ལེ། དེ་ཅན་ཅན་རྒྱག་པ་སི་ཅན་ཁོ་རྒྱག་པ་ཚུ་ཀུན་ལི་ཚུ་ལ་མ་ས་མོ་ནི་མེ་ན་ཁོ་རང་ཡོང་སེ་ཡ་ལེ་པར་ས་ཕིང་སི་དང་དེ་ནོ་ཁ་ནན་ཆ། དེ་ར་སོང་བ་སང་ཡང་དུ་པ་ཤི་ནི་སོང་ཁང་ལོག་ཡ་ལེ། དེ་ར་ཁོ་དེ་མཐོང་བ་སང་དེ་ཡག་གི་དེ་ཅན་ན་སུ་ཀུལ་ལ་ཆ་ཁན་སུ་ཀུལ་པ་ལ་ཤེ་ཁན་བོར་ཀོ་མོ་སོང་ལ་ན་ནི་བཏང་དགོས་པ་སང་ཡིན་ང་ཆ་ཆ་ཆ་པ་ཐོན་པ་ཅིག་ཡིན་ཁྱེད་རང་སོང་ཟེར་ས་བུ་ཨ་བང་ཁ་ར་ཇ་ཟེར་ཁན་ཟེར་པའི་བང་ཁ་པ་ལ་ང་འོང་ཆ་ཁན་དོ་ཆུ་ཊི་ལོ་ཅིག་ཅེ་དོན་ཁ་འོ་ཇ་ད་ང་ཨ་ཅེ་ལ་བཏང་ད་ལེ། གོ་མ་རང་ལེ། གོ་མ་རང་ས་བུ་ཨ་ཅེ་ཅ་ལ། ཨོ་ལེ། ཡ་ལེ། ཡིན་ད་ཞི་སོང་བ་ཅིག་ཨ། ཆུ་ཊི་ཁྱེད་རང་མ་ཐུག་མ་ཐུག་པ་ད་ཞི་སོང་ད་ཆུ་ཊི་མ་ཚོགས་ཚོད་པ་འདི་ག་ན་བིང་། ཡ་དེ་ག་ན་བིང་ས་ད་ཡང་ཁང་པ་ཡོང་། ཡིན་ཡང་དེ་ན་ལེ་ཡ་ད་དགུན་ནི་ཆུ་ཊི་མ་ཆ་རེ་ཡ། ཡང་ལེ་ཡ་ཡོང་ས་ན་ཡིན་ཐང་ཐོག་པེ་ཀ་ཡ་ཡ་ད་རུ་ན་སོང་སེ་ཐོག་ཡོང་ས་ན་ཨ་ན་བོ་ཊོ་ཟེར་ཀ་རི་ཤེ་བོ་ཊོ་ཡོང་འདུག། ཡིན་ད་ན་ཡིན་མ་ནེ་ད་ལོག་སོང་བ། ད་ལོག་ས་འགྱུར་ལོ། ད་དུ་ཅི་ཟེར་ང་དེ་ན་ལེན་ལ་ཡོང་ས་ན་ཁང་པ་ལེ་ཡ་ཆེ་ཆེ་ཟེར་པ། ཨ་དྲ་ལོ་ང་ཁུར་ཆོག་ཁྱེད་རང་ཅིག་ཤིང་མ་དང་ཤིང་ཅིག་མ་དང་ཤིང་ཆུ་པ་དང་ལ་དང་སོང་ང་ཤིང་ལ་དང་སོང་ཟེར་ཉིས་ཀ་ཡང་དེ་ན་ལོག་ཟེར་ང་ཡིན་ཤུ་པ་དང་ལ་འདུག་ཁོ་ཤིང་ལ་སོང་མི་ཉ། ཡ་ད་ཁྱེད་རང་ཨེ་པོའིན་ཅོས་ཀྱག་མ་ན། ཡ་ན་ད་ཨེ་པོའིན་མ་ཅོས་ཡིན་མི་ལ་འོ་ལེ། སུ་འགྲོ་ལུགས་ཅོས་ནོ་ལོ། འགྲོ་ལུགས་ཅོས་ནོ། ཡ། ཡིན་འགྲོ་ལུགས་ཅོས་པ་སང་ཁོ་དེ་ན་དེ་ད་ན་ཤི་ཁན་བོར་ཁོ་མོ་སོང་མ་ལ་ཁ་པ་ཐོན་ཁན་ཐུག་པ་ཐོན་ཁན་ཁ་གོ་པ་བང་ཆུག་ཁ་པ་ཐོན་ན་ན་བུ་ཇི་ཞལ་བཏང་བཏང་སང་། ཡ། ང་ཅི་ཨ་བ་ལེ། ད་ནི་ནང་རྒྱལ་ངེ་ནང་ལེ་དྲུག་པ་ཡིན་ཁ་བཏང་སང་། ཨ་རེ་ཆུ་ཨ་ཏི་ད་ནི་མོ་ཁྲེ་ཁྲེ་ཤི་མང་རྒྱལ་པོ་དགུན་པ་སི་ལེ་ཏོག་ཏི་ཏ་བཏང་སོང་ལེ་དེ་དེ་དུ་ཀན་ཡོད་མི་ཏོག་པ་ལེ། ཡ་ཡ་ཡ། ཨ་ནི་ལེ་ན་སུ་བསོད་ནམས་སོང་ལ་ཏུ་མི་རེ་ནོག་ལེ་ཁ་པ་ཐོན་ན་ན་མོ་རི་མ་ལ་བཏང་སོང་དེ་ཅིག་ལ་ཤི་ཁ་མུ་ནི་སྐོར་མོ་སོང་། བཅུ་པ་12 པ་ཟེར་ཆ་ལི་ཡོད་ནས་ཚུ་ཀུ་ལང་མེད། ཅི་ཏང་ས་ལོ་པོ་ཁོ་ནི། མོ་རིལ་མར་ཟེར་ད་ཏ་ཤི་ལི་མུ་ཤི་ཡིན་ཀ་པོ་ལེ་ད་མུ་ཤི་པ་སི་ལི་མུ་ཤི། ཨོ། སུ་ཏང་ས་པོ་ནི། དེ་ཡིན་ལ་ཏུ་མི་ཡ་པ་སོ་རམ་ཚེ་དབང་ཟེར་ལེ། སོ་རམ་ཚེ་དབང་། ཨོ་ཨོ་ལེ་ཨོ་ལེ། ཏན་ཀ་བི་ཙར་དོ་ལེ་སོ་རམ་ཚེ་དབང་སོ་ལེ་ཏ་ན་མ་ན། ཡ་ལེ། དོ་དོ་མོ་རིལ་མར་ཟེར་ཏ་ཤི་ན་ཏ་ས། ཨིན་ཏེ་ཏ་ན་སུ་ཇ་ག་ཡིན། ཇག་ཇག་ས་དེ་ཏ་ན་བ་ལག་པའང་ཅིག་ལེ་ཌི་སི་ཊྲིཀ་པི་ན་མ་ན་བ་ལག་གི་ཕི་གི་ཁོ་ཁོ་ལ་ནང་མ་རྒྱ་ར་པ་ལེ། འོ་ན་འོ་ན། ཏིང་བ་ཏིང་ཡིན་རྒྱ་སེ་རྒྱ་སེ་སོང་ཟེར་ནོ། སོང་བ་པ་ཞིག་ན་ད་ད་ཏོག་པ་ན་མང་པོ་སོང་ཁ་ནོ་ལེ་མུ་ན་མང་པོ་བཏང་ཁ་ནོ། ཡ་ཁ་པ་ཐོན་མཁན་གོ་པ་ཐོན་མཁན་གོ་པ་ཐོན་མཁན་ད་མ་ནི་ཁོ་མི་མི་ནི་ཡ་མེད་ཀྱང་། ཡ། ཡིན་ན་ཨ་ཞང་ས་བཀག་དགོས་པ་ཡིན། ད་དེ་ཨ་ཞང་ལ་རང་ནག་ས་འོ་དེ་ཧིང་མི་ཤུག་པ་ཆ་ན་གོ་མ་ནང་ཏང་ས་ལོ་ཧ་ལེ། ཨོ་ཡིན་སོང་། མ་ཧྲ་ལ་ལེ། ཨོ་ཡིན་སོང་། དེ་ཧིང་མི་ཤུག་པ་ཆ་ན་ཅི་ཡོད་དེ་སྐུལ་པོ་ནི་ཁང་པ། པ་རེ་མི་ཁང་པ་མེད་མེད་དོ་ཡ། ཕྲུ་གུ་འདུག་ཨ་ལེ་དེ་ས་ན་མང་པོ། དེ་ཕྲུ་གུ་ད་ད་རུང་ད་དེ་སྟིང་མ་ན་ང་འདུག་སེ་ད་ཡང་ནོ་ངོ་སུམ་བིག་ལུས། ཡ་ཧིང་མི་ཤུག་པ་ཆ་ལ་འདུག་པ་ཚང་ལེ། ད་དེ་ལེ་མ་ཧྲ་ངོ་ལ་ལེ་ན། ཏི་ཅ་ཞིག་ཁ་ཅིག་ཉེ་ར་ཁ་ཅུ་ལ་ཏེ་ནེ་ཆ་བོ་ཏེ་ཆོག་ལེ། ཨོ་ལེ། ཨ་དེ་དེ་ལེ་ན་ཀ་ལ་ར་ཀུན་དོང་ནི་སང་ཉེ་ར་ལེ་དེ་དེ་ཆ་རེ་ཀུན་ཆ་མ་ཐད། ཁོ་ཡིན་ཏི་ཀི་རི་མེན་པོ་ལུ་དེ་ལོ་ཁོ་ལ་ད་ཉིས་དང་ཏོ། ཏྲེན་པ་ལ་དེ་དོ་ལོ་པེ་དེ། ཨོ་ལེ། དོ་དང་དང་ནི་ཏན་སོང་། ཨ་ན་ནི་ཏན་སོང་དེ་ལ་ནི་ཆ་མ་གོ། ཅི་ནི་ཡང་མ་ཆ་ཡང་ཅི་ཆ་ཉེ་ར་ཅི་ནི་ཡང་ནོག་ཉེ་ར་ཅི་ཅི་ཡ་ཅི་ནི་ཡང་ཆ་གོ་ད་ཆ་མེད་པ་ང་ཆ་གོ་ཡང་དེ་ཡང་དེ་ཆ་གོ་སོ། ང་ཡང་ནི་མི་ལ་ཟུག་ཤེས་ཀྱི་མེད་ཁ་ཅི་ཡང་སོང་མ་སོང་ང་ཨ་དྲ་ལེ་ཡ་ལེ། ཡ་ལེ། ཁ་ཅུ་ལ་ས་གོ་སེ་ལེ། ཡ་ལེ། དེ་རང་ང་དབ་ཏ་ལ་སོང་སོང་རེད་པ། ཡིན་ན་འདི་མ་རེད་ཤེས་ཐིག་ཆ་སྐོར་རྒྱག་གོ་སོང་མ་ཤར་ཤི་ཉེ་མང་པོ་གདོང་བཏང་གོ་སོང་ང་དང་འགྲིག་མ་རེད་འདུག་མ་འདུག་འདུག་ཅི་ལ་ཞུགས་པ་ད་ཆ་ཉན་མི་ནུག་པ་ད་སོང་འདུག་པ་སོང་ཡ་རེད། ཡ་རེད་ཁ་ཅུ་ལ་རེད། ཁ་ཅུ་ལ་ཆོག་གོ། མ་ཤར་རི་ཏྲེ་ནིང་ཡ། མ་ཤར་རི་ཏྲེ་ནིང་ཡ། ཡ་རེད། སོང་པ་སོང་ད་མ་ཤར་རི་ཏྲེ་ནིང་ཡ་ཆ་ཁ་ཅུ་ལ་ད་ཆ་ལམ་བམ་ཅང་མེད་པ་འགྲུལ་ལ་ཆོག་གོ་ཟེར་གོ། ཡ་རེད། ཨེ་ནི་འགྲུལ་ལ་ཆ་ན་མཉམ་པོ་ཤུ་རི་ཏུ་འགྲུལ་ཆ་ན་ཧེད་ཁ་ལ་ར་ནོག་རེད། སུ་ལེ། ཤུ་རི་ཏུ་འགྲུལ་ཆ་ན། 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 ཨོ་ལེ། ཁོ་དེ་ཀ་ན་ཉེ་ར་ཁོའི་ཏི་འོ་ཡོང་ཙ་ན་ཁོ་ཀ་ལ་ར་ཁྲིད་དེ་ཡོང་། ཨོ་ལེ། ང་ཅ་དེ་ཙ་ན་སིན་ཙ་ན་དོང་ཤེས་ཤིག་སོང་ལེ། ཨོ་ལེ། དེ་ཙ་ན་ཡ་ཡ་ནི་འདི་ཙ་མི་ཅི་དེ་ཚ་ཁ་ཅིག་དེ་མ་རེད་མི་ཅོག་པ་ལེ། དེ་ཙ་ན་ཡོང་ཁོ་ཅོ་ཡོང་ཚ་ལེ་ལོ་རྒྱུ་ལེ་ཁོ་ལེ་ཡོང་ཁོ་ང་རེ་ཡོང་དུ་བ། དེ་ཡང་ཕྱི་ཉིན་པོ་ཚོང་པོ་ནས་ང་ཀྱང་ཏྲེ་ནིང་ཟེར་སོང་ཟེར་འདུག་ག་པ་ལེ་ལོ་ཟེར་པ་ལེ། ཨོ་ལེ། པ་མ་ཁ་ཅུ་ལ་ཆ་ན་ཆོག་ཡ་ཡ་ཚང་མ་ཚང་སྐོར་སོང་འདུག་ང་བ་སྐོར་སོང་། ད་ང་ཅ་ནི་ང་ཀ་ད་ར་ལ་ཀ་འདི་ལ་ཆ་ཆ་ན་ནི་བྲག་པའི་བྲག་པ་ནི་ཡང་པོ་ཆ་ཆ་ནི། ཨ་ནི་ཅིག་བེ་ཡོད་དོ་མེད་ཀ་ནོ། བྲག་པ་ནི་ཡང་པོ་སོང་བྲག་པ་བོ་ནི་ཡང་ཁོའི་ཁུ་ནག་ཡང་ཚང་ས་དེ་ཀ་ཡང་ད་བྲང་ས་དང་ལྡན་པ་འདི་འདུག་བྲག་པ་ནི་ཡང་པོ་ཁ་ཅུ་ལ་སོང་ལྷག་མ་ཀྲུང་ཀྲུང་འདི་སྐོར་ཆ་ནི། ད་ཉེ་རང་ཚ་བའི་འདུག་མ་ན་འདི་ན་མ་ཆ་ང་། ཁོ་རྒྱ་ཅིག་མ་ཁོ་ཕྱི་ཕྱི་པའི་ནང་དུ་ག་ལ་རག་ཅིག་ཕྱི་ཡིན་མིན་རྒྱ་དང་གན་རྒྱ་འདུག་ཟེར་འདུག་ཡ་ལེ། ཨོ་ལེ། ཡིན་ན་ཁ་ཐུག་ལ་ང་འདི་ད་རེ་ཀོ་ཌ་མེད་རེ་ཀོ་ཌ་མེད་མེད་ཟེར། ཨོ་ལེ་ཨོ་ལེ་ཨོ་ལེ། ལྕགས་ཤིག་ལྷང་དང་ཟེར་ཞིག་ཤིག་པ་ག་ནང་ཟེར། ཨོ་ལེ། ཨེ་ཁྱེད་རང་ལམ་དུ་ད་མ་ན་མ་ཆ་རྒྱ་ཁ་པང་མེད་ད་མ་མི་འགྲིག་ཆ་ཆ་ར་ང་ལམ་དུ་འགྲོ་ཁོ་ཕྱི་པའི་ཡང་སོང་ང་ཡང་ལེ་འདུག་ཡ་སོང་ཚེ་ཡང་ཨ་ར་དང་རྗེས་ཞོག་མ་ཨ་ན་རྒྱ་གོ་རམ་ལ་སོང་བ་ཡང་ཀྱང་རོ་ཕ་ཡི་དེ་ནས་ཀྱང་འདུ་ལ་ཙོག་ལེ་སུ་ཞིག་པ་ང་ཅག་ལུས་ཙོག་ཡ་ལེ། ཡ་ལེ། དེ་ན་ཨ་ཀ་སོང་ཚེ་ད་ལུས་པ་བལྟས་ཙོག་ཡ། ཨོ་ལེ། ད་ད་ཆ་ཀ་མོར་ཁོ་མ་སོང་བ་ཡ་ན་ཙོག་སོང་མ་འདྲེན་ན་བ་ལེ་ང་རིག་དུ་ཅི་བ་སོང་སོང་དེ་ན་ཨ་བོ་ཅིག་སོང་དེ་དེ་མི་འོང་ལེ། ཨོ་ལེ། དེ་ནི་དེ་དེ་ཀ་ང་ཅག་ལང་དུ་ཏུ་ཁྱེད་རང་ངོ་ནི་དོ་བོ་རེ་ན་ཡང་རེ་དང་ཙོག་ཅི་བ་དང་ཙོག་ད་ཨ་འོ་ནི་ཀ་སན་ཏེ་ཀབ་ཏན་ས་ཁ་ནོ། ཡ་ནི་ཙོག་མ་རེ་ད་ཐོ་ར་ལ་ང་ནམ་བར་ཨེ་རི་ཀ་ཡོད་རེ་ང་འོང་། ད་འདི་ནམ་བར་ཨེ་དོ་དོ་ལ་ཕྱི་རི་ཀ་བཏང་ས་ང་དུང་ལ་ཟེར་ཡང་བཏང་ས་དུང་ཕྱི་རི་ཡ་ཆེ་ས་འདོད་མ་སོང་། ཡང་ནམ་བར་ཝན་དོ་དེ་ཏིང་ལེ་ཀ་ཌ་ཀོ་ཏི་ལ་ཁྱེད་ཕྱི་རི་ན་ལ་ལ། ཡ། ཡང་ཌ་ཀོ་ཏི་སོང་། ང་རང་ད་ཀ་ཏི་ཏི་ཏི་སུ་ཀུལ་བ་ག་ར་པན་ཇབ་ཧོ་ཊལ་ཡ་སོང་ཟེར་རེ་ཟེར་ན། ཡང་པན་ཇབ་ཧོ་ཊལ་ཡིན་དོ་ག་ཡིན་ག་མེད་ཅིག་ལ་ཅི་ཡ་ཅི་དོ་སོང་མི་དཀོན་མོ་ལོ། དེ་ད་མི་ཀྲང་བོ་རེ་ཡིན་ཀ་བ་ཡ་རེ། ཨོ་ལེ། མ་ནི་ཇ་ག་ལམ་བཅུག་པའང་སེ་སྟན་ཆ་འདུག་ནོག་ཨ་ནོག་ཟེར་རེ། ཨོ། ད་འདི་ནས་ད་འདུག་གི་སྟན་ཏོང་འདི་ད་འདུག་མི་འདུག་གོ། ཡ། དེ་ནས་ཡ་ལ་ཅང་ཚང་མ་ཅང་མི་ཇན་ཇན་ཅེག་དང་ཇན་ཇན་ཇན་ཞིག་ཞིག་དང་སེ་འདི་ནས་སུ་ཀུལ་བོས་པ་ཨ་མི་ལ་ཀལ་ད་ཧིང་པ་ནོག་ད་ལེ་དེ་དེ་ཀ་ནས་ཁྱེར་རེ་རན་ཡང་ཕི་ཅར་པོ་ཡང་སུ་ཀུལ་བོས་ཀ་གོ་ཡ། ཡ། ཡང་ཁྱེར་རེ་ཡང་བེང་མོ་ཆོས་འདུག་ཡ་དེ་ན་དེ་གཉིས་གསུམ་སོང་ཚེ་ན། ཨེ་ནི་ཨ་ཌར་ཡིན་ཆོག་ཡ་ལེ། ཡ། ག་མིས་ BC ཊེ་ནིང་བཏང་། ཨོ། ཁོ་ཨིན་ཀི་རི་མེན་ཊ་བཏང་ཨེ། ཨོ། ག་ཊེ་ནིང་མ་བཏང་། ཨོ། ཨིན་ཀི་རི་མེན་ཊ་མེད་ཟེར་ག་གོ། ཡ། ད་ལེ་འདུག་ག་མི་སོང་ཧེ་ནི་སོང་། ཅི་ཟེར་ཏེ་འདི་ཨ་ལོའི་མིང་པོ་ལ་ཅི་ཟེར་ཏོ་ BSc ལེ། ཨོ་ BEC ཟེར་འདུག་ག་ལེ། BEC། བེ་སིག་ཨེ་ཇུ་ཀེ་ཤན་ཟེར་ནོ་གོ། བེ་སིག་ཨེ་ཇུ་ཀེ་ཤན། ཨོ། ཀོརས། ཀོརས་སོགས་ལེ། ཨོ། དོ་བཏང་སེ་མེ་ལེ་ཨིན་ཀི་རི་མེན་ཊ་མི་བཏང་ཟེར་རེ་ཨ་ཌར་ཐིང་པ་སོང་ལེ། ཨ་ཆ་ད་དེ་སི་ནི་ཡར་པོ་ཚང་མ་ཧི་ལིང་སོང་ཟེར་རེ། ད་ང་འོང་པ་ཇོར་སོང་། ཡིན་ནི་ད་སུ་མི་ཏིང་མ་ན། ཡ། ཡིན་ནི་ཏིང་མ་ན་ད་སྟོབས་ཚོད་སྟོབས་ཚོད་ང་ཆེན་པ་ང་ཆེན་པ་ཟེར་ཀ་ནོག་ག་ལེ་ཟེར་དེ་ནི་ཡ། ཨ་ལེ་ཆ་ག་བཏང་མ་ན་ནོག་ཡ། ད་ཁོ་དེ་རང་རང་དེ་ཏིང་གི་ནོག་ད་ང་ཏང་སྟོབས་ཚོད་འདུག་བསམ་ད་ཁོ་ཡི་ལ་ཞིག་ནོག་ཡ་ན་དེ་ཚོ་ན་ཏུ་ལུ་སོ་ན་མེ་ནོ་འབྲུ་འབྲུ་ན་མཉམ་པོ་འདུག་ག་ནོག་པ་ཚེ་ཚེ་ཐ་ནོག་པ་ཚེ་ཏོག་ནི་རྒྱ་ཞིག་ན་ན་ཚུགས་ཡ། ཡ་ཡ་ཡ། དེ་ནས་ང་ཀ་ལྷ་མོ་ལ་ཡ་ན་མི་ཤི་ན་ད་ད་ནི་ཚ་ཉི་མ་མ་ནས་ཚེ་རིང་མ་ལྟ་ཆེ་དུ་ད་དེ་ནི་ང་ནི་ཚེ་རིང་མ་ཅིག་ཟེར་ཡ་ཕ་ཕ་ཚོ་ཆ་ན་ད་ནོར་མེད་ན། ང་རང་ལ་ཤི་ནི་མ་གཏོགས་རྒྱ་ལ་ནི་འོང་ནི། ཧ་ལེ། འོ་ན་ལྟ་ཆ་ནོག་པ་ལེ། དེ་བར་ཕན་ཐོགས་ཐོགས་ཟེར་ན་ད་མི་ན་ད་པ་མ་ནི་སིལ་ཧུ་ཤ་ཏུ་སི་སིལ། དེ་ར་དེ་རང་དུ་ད་ཨེག་ཛམ་བཏང་དགོས་འདུག་ད་ཨེག་ཛམ་བཏང་དགོས་ས་ལེ། ཨེག་ཛམ་བཏང་དགོས་ས་དེ་རང་དུ་སེ་ཀེན་ཌི་བི་ཛན་ཡོང་སོང་། ཡ་ཡ། ཡ་དེ་ར་དེ།